ལེའུ་དྲུག་པ། མཁས་པ་དང་འབྲེལ་བའི་སྡེ་ཚན། རྒྱལ་བྱེད་ཚལ་ལ་གསུངས་མཁན། གང་གིས་སྤོང་བ་སྟོན་བྱེད་ཅིང་། ཡང་དག་སྡོམ་པ་སྨྲ་བྱེད་པའི། བློ་ལྡན་མཁས་པ་དེ་འདྲ་བ། མཐོང་ན་དེར་སྟོན་བཞིན་དུ་བསྟེན། དེ་འདྲ་བསྟེན་པར་བྱེད་རྣམས་ལ། ལེགས་པ་འབྱུང་ཞིང་སྡིག་པ་མིན། ཀ་མི་བོས་ང་ཏང་སྐྱོན་ཀུན་ཕིངས་ཏེ་བཟང་པོའི་ལམ་ཀུན་སྟན་ནད། དེ་མི་བོ་སའི་ཡོག་ག་ཡོད་མཁན་ནི་ནོར་རི་མཛོད་སྟན་མཁན་ནི་མི་ཞིག་ཙོགས་ཤིག་ཨིན་ནོག། དེ་ཕིའ་དེ་ཙོགས་སི་མི་མཁས་པ་ཀུན་དང་མཉམ་པོ་འདུག་སྟེ་བསྟེན་ན་རྒྱལ་ལ་མ་ནེ་ཐུ་བ་ཞིག་ཆ་མ་ནོག། གདམས་པར་བྱ་ཞིང་སློབ་པར་བྱ། མི་མཐུན་པ་རྣམས་བཟློག་པར་བྱ། དམ་པ་དེ་ལ་དགྱེས་པ་སྟེ། དམ་པ་མིན་རྣམས་དགའ་མི་འགྱུར། ཀ་མི་བོས་བསླབ་བྱ་བཟང་པོ་ཀུན་བཏང་ངད། ཡང་ལམ་ངན་པ་ཀུན་བཀག་གད། དེ་ཀུན་ལ་མི་རྒྱལ་ལ་ཀུན་ནང་ཐད་ད་ནོག། ཡང་མ་རབས་ཀུན་ཐད་ད་མ་ནོག། སྡིག་པའི་གྲོགས་པོ་བསྟེན་མི་བྱ། མ་རབས་སྐྱེས་བུ་བསྟེན་མི་བྱ། དགེ་བའི་གྲོགས་རྣམས་བསྟེན་བྱ་ཞིང་། སྐྱེས་བུ་མཆོག་རྣམས་བསྟེན་པར་བྱ། སྡིག་པའི་མཛའ་བོ་དང་མི་མ་རབས་ཅན་ཀུན་དང་མཉམ་པོ་འདུག་མ་དགོས། ཡང་སྤྱོད་བཟང་ངི་མཛའ་བོ་དང་མི་ཡ་རབས་ཅན་མཁས་པ་བསམ་བློ་ཅན་ཀུན་བསྟེན་དགོས། རྒྱལ་བྱེད་ཚལ་ལ་ཀ་པིན་ཆེན་པོ་གསུངས་མཁན། རབ་ཏུ་དྭངས་པའི་སེམས་ཀྱིས་ནི། ཆོས་ནི་བཏུང་སྟེ་བདེ་བར་གཟིམ། རྟག་ཏུ་འཕགས་པས་རབ་གསུངས་པའི། ཆོས་ལ་མཁས་པ་དགའ་བར་འགྱུར། ཀ་མི་ཀུན་ནི་སེམས་དྲང་པོ་གཙང་མ་དང་མཉམ་པོ་ཆོས་སི་བཅུད་ཀུན་འཐུང་ངད། དེ་མི་ཀུན་ལ་སེམས་སྐྱིད་པོ་དང་གཉིད་དང་སྐྱིད་པོ་ཡོང་ང་ནོག། ཡང་བྱང་ཆུབ་སེམས་དཔའ་ཀུན་ནི་གསུངས་མཁན་ནི་ཆོས་ཀུན་ལ་ཉམས་ལེན་ཅོ་བ་ཐད་པོ་ཡོང་ང་ནོག། རྒྱལ་བྱེད་ཚལ་ལ་དགེ་ཚུལ་མཁས་པ་གསུངས་མཁན། ཡུར་བ་བྱེད་པ་རྣམས་ཀྱིས་ཆུ་འདྲེན་ཞིང་། མདའ་མཁན་རྣམས་ཀྱིས་སྨྱུག་མ་སྲང་བར་བྱེད། ཤིང་མཁན་རྣམས་ཀྱིས་ཤིང་ནི་འདྲོངས་པ་སྟེ། མཁས་པ་རྣམས་ནི་བདག་ཉིད་འདུལ་བར་མཛད། ཡུར་བ་ཅོ་མཁན་ནིས་ཆུ་ཁྲིད་དེ་ཁྱོང་ང་ནོག། མདའ་ཅོ་མཁན་ནིས་མདའ་སྲང་ང་ནོག། ཤིང་མཁན་ནིས་ཤིང་ང་བཟོ་ལྟ་ཅོ་འ་ནོག། དེ་ན་ཙོགས་ལ་མཁས་པ་ཀུན་ནིས་རང་ངི་སེམས་སྲངས་ཏེ་འདུལ་བཅུག་ག་ནོག། རྒྱལ་བྱེད་ཚལ་ལ་གསུངས་མཁན། ཇི་ལྟར་དུམ་བུ་གཅིག་པའི་སྒྲ། རླུང་གིས་གཡོ་བར་མི་བྱེད་པ། དེ་བཞིན་བསྟོད་དང་སྨད་པ་ལ། མཁས་པ་རྣམས་ནི་གཡོ་བ་མེད། དཔེར་ན་བྲག་རི་བརྟན་པོ་ཀུན་རླུང་པོས་སྒུལ་མི་ཐུབ་པ་ཙོགས་ལ་མཁས་པ་ཀུན་ལ་བསྟོད་སྨད་ཅི་བཏང་ནའང་བརྟན་པོ་ལུས་ཐུབ་བ་ནོག། ཇི་ལྟར་གཏིང་ཟབ་མཚོ་མོ་ནི། རྙོག་པ་མེད་ཅིང་རབ་དྭངས་པ། དེ་བཞིན་དམ་པའི་ཆོས་འདོད་ན། མཁས་རྣམས་རབ་ཏུ་དྭངས་པར་འགྱུར། དཔེར་ན་མཚོ་གཏིང་རིང་མོ་ཀུན་ས་ཁུ་མེད་པ་དྭངས་མོ་དང་གཙང་མ་ལུས་ས་ཙོགས་ལ་མཁས་པ་ཀུན་ཆོས་ལ་བརྟེན་ཏེ་སེམས་གཙང་མ་དང་མཉམ་པོ་ལུས་ཨིན། སྐྱེས་བུ་དམ་པ་གནས་སྐབས་ཀུན་ལ་འཇུག། དྲང་སྲོང་འདོད་པ་འདོད་པའི་གཏམ་མི་གསུང་། བདེ་བ་དགའ་འམ་འོན་ཏེ་སྡུག་བསྔལ་གྱིས། མཁས་པ་རྣམས་ལ་མཐོ་དམན་མཐོང་མི་འགྱུར། མཁས་པ་བསམ་པ་ཅན་ཀུན་ལས་དཀག་པོ་དང་ལྷ་མོ་ཅི་ཞིག་ཨིན་ནའང་ཅོ་ཐུབ་བ་ཨིན་ནོག། ཡང་འདོད་ཆགས་དང་འབྲེལ་མཁན་ནི་སྤེ་རའང་བཏང་ང་མ་ནོག། ཡང་སྐྱིད་པོ་ཆ་ན་ཐད་ཅེས་དང་སྡུག་པོ་ཆ་ན་སེམས་སྡུག་ཅོས་ཏེ་མཐོན་པོ་དང་དམའ་མོ་ཆ་མ་ནོག། བདག་སླད་མ་ཡིན་གཞན་གྱི་སླད་དུ་མིན། བུ་ནི་མི་འདོད་ནོར་མིན་ཡུལ་འཁོར་མིན། ཆོས་མ་ཡིན་པས་རང་འབྱོར་མི་འདོད་པ། དེ་ནི་ཚུལ་ལྡན་ཤེས་ལྡན་ཆོས་ལྡན་འགྱུར། ཀ་མི་ཀུན་ཆོས་དང་འགལ་མཁན་ནི་རང་དོན་དང་ཡང་ན་ཕྲུ་གུ་དང་རྒྱུ་ནོར་དང་ཡུལ་དོན་ནི་ཕི་ཡ་ཡར་རྒྱས་དང་ཕན་ཐོགས་ཤིག་ཐོབ་པ་ནང་དེ་བོ་དགོས་ས་མེད་ན་དེ་མི་བོ་བདེན་པའི་ཁྲིམས་བཟང་པོ་སྲུང་མཁན་དང་ཡོན་ཏན་ཡོད་མཁན་དང་ཆོས་པ་ཟེར་ཨིན། རྒྱལ་བྱེད་ཚལ་ལ་ཆོས་ལ་གསུངས་མཁན། ཕ་རོལ་སོན་པའི་སྐྱེས་བུ་ནི། མི་ཡི་ནང་ན་ཉུང་ངུ་ཙམ། འོན་ཀྱང་སྐྱེ་དགུ་གཞན་པ་རྣམས། ཚུ་རོལ་ཁོ་ནར་རྗེས་སུ་རྒྱུག། སྡུག་བསྔལ་ལི་ནང་ན་ཐར་མཁན་པོ་མ་ཉུང་ངུན་ཞིག་ཨིན་ནོག། ཡང་མང་ཆེ་བ་ཀུན་འཇིག་རྟེན་འཁོར་བའི་ནང་ང་འཁོར་རིན་འདུག་སྟེ་ཨིན་ནོག། གང་ཞིག་ཡང་དག་གསུངས་པ་ཡི། ཆོས་ལ་ཆོས་ཀྱི་རྗེས་སུ་འཇུག། འཆི་བའི་གཡུལ་ས་བགྲོད་དཀའ་བའི། ཕ་རོལ་སྐྱེ་བོ་དེ་རྣམས་སྒྲོལ། ཀ་མི་ཀུན་སངས་རྒྱས་སི་གསུངས་ཁན་ནི་ཆོས་སི་ལམ་བཟང་པོ་ཀུན་ལ་ཉམས་ལེན་ཅོ། དེ་ཀུན་ཤི་ཅེས་སི་དམག་ན་ཐར་ཨིན། ཡང་འཇིག་རྟེན་འཁོར་བའི་སྡུག་བསྔལ་ནང་ཐར་ཨིན། རྒྱལ་བྱེད་ཚལ་ལ་གསུངས་ཁན། ནག་པོའི་ཆོས་ནི་རྣམ་སྤངས་ནས། མཁས་པས་དཀར་པོ་བསྒོམ་པར་བྱ། ཁྱིམ་གནས་ཁྱིམ་མེད་དབེན་པ་ནི། གང་དུ་དགའ་བར་དཀའ་བར་སོང་། མཁས་པ་བསམ་པ་ཅན་ཀུན་ནིས་ནག་པོ་སྡིག་པའི་ལས་སྤངས་ཏེ་དཀར་པོ་དགེ་བའི་ལས་ལ་བརྩོན་དགོས། ཡང་ནང་ཁང་པ་ན་ཐག་རིང་པོ་རང་ཀ་རུ་ཐད་སའི་ས་ཀྱད་དབེན་པ་རེ་སོང་སྟེ་སྡུག་རུས་དང་མཉམ་པོ་ཆོས་ཅོ་དགོས། ཅི་ཡང་མེད་པར་འདོད་སྤངས་ཏེ། དེར་ནི་མངོན་དགའ་འདོད་པར་བྱ། རང་གི་སེམས་ཀྱི་ཉོན་མོངས་རྣམས། མཁས་པས་ཡོངས་སུ་གདུལ་བར་བྱ། མཁས་པ་བསམ་པ་ཅན་ཀུན་ནིས་འཇིག་རྟེན་ནི་མིག་གི་བདེ་མོ། རྣམ་ཅོག་ག་སྙན་པོ། སྣ་ཁུང་ང་དྲི་མ་ཞིམ་པོ། ལྕེ་ཀ་བྲོ་བ་ཞིམ་པོ། གཟུགས་པོའི་ཀ་རེག་བྱ་འཇམ་པོ། སེམས་ལ་ཚོར་ཁན་ནི་བདེ་མོ་ལག་མོ་ཚང་མ་ཕངས་ཏེ། དེ་ཀུན་ཅང་མེད་སའི་ས་ཀྱད་ཀུན་ལ་སོང་སྟེ། རང་ངི་སེམས་སི་བསམ་པ་ངན་པ་ཚང་མ་འདུལ་བཅུག་དགོས། གང་གིས་བྱང་ཆུབ་ཡན་ལག་རྣམས། ཡང་དག་སེམས་ཀྱིས་ལེགས་པར་བསྒོམ། ལེན་པ་རྣམས་ལ་ཕྱིར་འབྱུང་ཞིང་། ཉེ་བར་ལེན་ལ་མི་དགའ་བ། ཟག་ཟད་སྣང་བ་ལྡན་པ་དེ། འཇིག་རྟེན་ཡོངས་སུ་མྱ་ངན་འདའ། ཀ་མི་བོ་བྱང་ཆུབ་སེམས་དཔའ་ཀུན་ནི་ལམ་མ་སླེབ་ཅེས་སི་ཆོས་བདུན་ཀུན་བསྒོམས་ཏེ། བདེ་མོ་ལག་མོ་དང་སྐྱིད་པོ་ཀུན་ཐོབ་དགོས་ཤེས་རག་བསམ་ཁན་ནི་སེམས་པོ་མེད་ད། དེ་ཀུན་དང་ཐག་རིང་ཡང་འདུག་དགོས་བསམ་ཅེས། ཡང་བསམ་པ་ངན་པ་ཀུན་མེད་ད། སངས་རྒྱས་ཀུན་ནི་ཐུགས་ལ་ཡོད་ཁན་ནི་ཡོན་ཏན་ཀུན་ཐོབ་དགོས་བསམ་ཁན་ནི་ལམ་མི་ཕྱོགས་ལ་ཡོད་ན། དེ་ཀུན་འཇིག་རྟེན་འཁོར་བའི་ནང་ང་ཡོད་ནའང་འཁོར་བའི་སྡུག་བསྔལ་ལི་ནང་ན་ཐར་ཁན་དང་ཙོགས་ཚོར་ར་ཨིན་ནོག། དེ་ནི་དེ་ཆོས་བདུན་པོ་ཅི་ཅི་ཨིན་ནོག་ཞུ་ན། དང་པོ་དྲན་པ། དགེ་བ་དང་སྡིག་པའི་ལམ་ཀུན་མ་བརྗེད་ད་དྲན་པ་དང་མཉམ་པོ་བོར་ཅེས། གཉིས་པ་ཤེས་རབ། དགེ་བ་དང་སྡིག་པ་ཕེ་ཤེས་ཤེས་སི་ཤེས་རབ། གསུམ་པ་བརྩོན་འགྲུས། འཁོར་བའི་ནང་ན་ཐར་ཅེས་སི་ཕིའ་བརྩོན་འགྲུས་ཅོ་ཅེས། བཞི་པ་དགའ་བ། སངས་རྒྱས་སི་ལམ་མི་ཕྱོགས་ལ་སླེབ་ཅེས་གོ་ཟུག་སོང་བསམས་ཏེ་ཐད་པོ་ཡོང་ཅེས། ལྔ་པ། ཏིང་ངེ་འཛིན། སྒོམ་ཅོས་ཏེ་བསམ་པ་ངན་པ་ཚང་མ་མེད་ཁན་ཅོ་ཅེས། དྲུག་པ། ཤིན་སྦྱངས། གཟུགས་པོ་དང་སེམས་གཉིས་ཀ་ཡང་མོ་དང་སྦོལ་མོ་དགེ་བའི་ལས་ལ་བཀོལ་ཆོག་ཆོག་གྱུར་ཅེས། བདུན་པ་བཏང་སྙོམས། སེམས་མ་ལ་མི་ལུས་ཤེས་དང་བསམ་པ་ངན་པ་ཀུན་ཤུགས་ཅན་འཁོར་མ་བཅུག་ག་ཐིག་ཚད་དང་མཉམ་པོ་བོར་ཅེས། མཁས་པའི་སྡེ་ཚན་ཏེ་ལེའུ་དྲུག་པའོ།